ଆଗୋ ରାତି ଅର୍ଦ୍ଧରେ ପ୍ରୀତି ଶେଷରେ, ଆରେ ବୋହୂ ମନ କଲା ଗୋ ଶ୍ୱଶୁର ଠାରେ। ମାଇଲା, ଇସ୍। ଆଜ୍ଞା ଜଣେ ପ୍ରଶ୍ନ କରିଛନ୍। ହଁ। ରାତି ଅର୍ଦ୍ଧରେ, ହଁ। ପ୍ରୀତି ଶେଷରେ, ହଁ। ବୋହୂ ମନ କଲା ଶ୍ୱଶୁର ଠାରେ। ଏ ବା ମାଇଲା ରେ। ଏଁ? ହଁ। ବାବୁରେ, ସୁନ୍ଦର ପ୍ରଶ୍ନ କରିଛନ୍ ମହାଭାରତ ଭିତରୁ। ହଁ। ବହୁତ ବଢ଼ିଆ ପ୍ରଶ୍ନ, ଆଜ୍ଞାକୁ ମୋର କୋଟି କୋଟି ଜୁହାର, ବହୁତ ବହୁତ ଧନ୍ୟବାଦ। ବାବୁରେ, ଶୁଣ ଗୋ, ଶୁଣ ଗୋ ମୋର ସପୁର ମୁହିଁ। ଦାଦା। ଶୁଣ ଗୋ ମୋର, ଶୁଣ ଗୋ ମୋର ଦୁତିକା ସହି। ଏ ଆଜି ଯାହା ପଚାରିଲ ଗୋ, ଯାହା ପଚାରିଲ, ଆରେ ଯାହା ପଚାରିଲ, ଏ ତୁମେ ଯାହା ପଚାରିଲ ମୁଇଁ ଦେମି ବୁଝାଇ। ଶୁଣ ଗୋ ମୋର, ଶୁଣ ରେ ମୋର, ଶୁଣ ଗୋ ମୋର ଦୁତିକା ସହି। ବାବୁରେ, ଏଟା ତ ଦୂତୀ ନାଇଁ ପଚରେ, ହଁ। ଆମର ଆଜ୍ଞା ପନେ ପଚରେଛନ୍। ହଁ, ହଁ। ଆରେ ଶୁଣ, ଶୁଣ, ଏ ଶୁଣ, ଶୁଣ, ମୋର ସଭାଜନ। ଆ ଦାଦା। ତୁମେ ଯାହା ପଚାରିଲ, ଯାହା ପଚାରିଲ, ଆରେ ଯାହା ପଚାରିଲ। ଦାଦା। ଏ ତୁମେ ଯାହା ପଚାରିଲ, ମୁଇଁ ଦେବି ପ୍ରମାଣ। ଶୁଣ, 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 ମୋର ସଭାଜନ। ଆଗୋ ପାଣ୍ଡବ ଯେ ପାଞ୍ଚଟି ଭାଇ। ବାବା! ଦ୍ରୌପଦୀ ତାଙ୍କର ସ୍ତ୍ରୀ ଅଟଇ ଗୋ, ଦ୍ରୌପଦୀ ଯେ ସ୍ତ୍ରୀ ଅଟଇ। ଆରେ! ବାବୁରେ, ଆଗୋ ପାଣ୍ଡବ ଯେ ପାଞ୍ଚଟି ଭାଇ। ଏ ଦ୍ରୌପଦୀ ଯେ ସ୍ତ୍ରୀ ଅଟଇ ହୋ, ଦ୍ରୌପଦୀ ଯେ ସ୍ତ୍ରୀ ଅଟଇ। ପାଞ୍ଚ ଭାଇ ସଙ୍ଗେ ସେ ପ୍ରୀତି ଯେ କରଇ। ପାଞ୍ଚ ଭାଇ ସଙ୍ଗେ ପ୍ରୀତି ଯେ କରଇ, ଆରେ ପ୍ରୀତି ଯେ କରଇ। ଆରେ ଏହି କଥା ଗୁଟେ ମୁଇଁ ଦେବି ବତାଇ। ଶୁଣ, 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 ଶୁଣ ମୋର ପଣ୍ଡିତ ଭାଇ। ବାବୁରେ, ଦ୍ରୌପଦୀର ହଉଛେ ପାଞ୍ଚଟା ପତି। ହଁ। ହେଁ? ହଁ। ଦ୍ରୌପଦୀର ହଉଛେ ପାଞ୍ଚଟା ପତି। ହଁ। ତ ସେ ପାଞ୍ଚଟା ପତି କିଏ କିଏ? ପାଣ୍ଡବ ମାନେ। ହଁ, ହଁ। ହେଁ? ହଁ। ପାଣ୍ଡବ ମାନେ ହଉଛନ୍ ପାଞ୍ଚଟା ପତି। ବେଶ, ବେଶ। ସେଥିର୍ ଭିତରୁ ଗୁଟେ ପତିର୍ ସଙ୍ଗେ ଯଦି ଥରେ ଗୁଟେ ଦିନେ ରମଣ କରୁଛେ, ହଁ। ଆର୍ ଗୁଟେ ଭାଇ ସେନକ ନାଇଁ ଯା। ବେଶ। କେନ୍ତା କରି ଜାନବା ଯେ ନାଇଁ ଯା? ହଁ। ନାଇଁ, ବାରସୁନାରେ ତାର ଚପଲ ସାର୍କ ବା କଠଉ ସାର୍କ ଥୁଇ ଦେଇଥିବା। ବେଶ। ଯେ ବଡ ଭାଇ ଯଦି ଯାଇଛେ, ହଁ। ତାର କଠଉ ଥୁଆ ହେଇଛେ। ହଁ। ସେ କଠଉକେ ଦେଖବା, ନାଇଁ, ନାଇଁ, ଇଟା ଯୁଧିଷ୍ଠିର ଦେବ ଯାଇଛନ୍, ମୁଇଁ ନାଇଁ ଯାଁ ବଲବା, ସେ ଫିରି ଆଇବା। ହଁ। ଯଦି ଅମାନ୍ୟ ହେଇକିରି ଗଲା, 12 ବର୍ଷ ସେ ବନବାସ ଯିବା। ବେଶ, ବେଶ। ଯେନ୍ଟା କି କିଏ ଯାଇଥିଲା ଜାନିଛୁ 12 ବର୍ଷ? କିଏ? ଅର୍ଜୁନ ନାଇଁ ମାନିକିରି ଯାଇଥିଲେ ବୋଲି, ହଁ। ଯୁଧିଷ୍ଠିର ଦେବ ଯେତେବେଳେ ରମଣ କରୁଥିଲେ, ଅର୍ଜୁନକୁ 12 ବର୍ଷ ବନବାସ କରବାକେ ପଡିଥିଲା। ହଁ, ହଁ। ସେ ଯାଇକିରି ପଶି ଯାଇଥିଲେ। ହଁ। ଯୁଧିଷ୍ଠିର ଦେବ ରମଣ କରୁଥିଲେ, ହଁ। ଆର୍ ଅର୍ଜୁନ ପଶିଗଲେ ବୋଲିକିରି, ହଁ। ଅର୍ଜୁନକୁ 12 ବର୍ଷ ବନବାସ କରବାକେ ପଡଲା। ବାସ୍। ଆର୍ ସେ 12 ବର୍ଷ ଭିତରେ ହେ ଖାଣ୍ଡବ ବନକେ ଦହନ କରିଥିଲେ ଅର୍ଜୁନ। ହଁ, ହଁ। ବାବୁରେ, କାହିଁକି 12 ବର୍ଷ ଗଲା? କାହିଁକି? ଅଗ୍ନି ଦେବତାଙ୍କୁ ଲୁଦୁବୁଦୁ ବ୍ୟାଧି ହେଇଥିଲା। ହଁ। ଯେ ଲୁଦୁବୁଦୁ ବ୍ୟାଧି ଛାଡ଼ବାର ଲାଗି ବୋଲିକିରି ତିନଟା ଯୁଗ ବୋହିଗଲା। ବେଶ। ହେ ନାରାୟଣ, ବିଷ୍ଣୁ, ବ୍ରହ୍ମା ସବକୁ ଯାଇକିରି ଉଷ ମାଗଲା, କେହି ନାଇଁ ଦୋ ବୋଲେ। ହଁ, ହଁ। ଖାଣ୍ଡବ ବନରେ ଯେନ୍ ଉଷ ଅଛେ, ହଁ। ସେ ଉଷ ଯଦି ଖାଇଲା ବୋଲେ ଅଗ୍ନି ଦେବତାର ଲୁଦୁବୁଦୁ ବ୍ୟାଧି ଛାଡ଼ି ଯିବା। ହଁ, ହଁ। ତ କାଣା କରସି ବଏଲା? ହଁ। ଇଆଡ଼େ ଯୁଧିଷ୍ଠିର ଦେବ ଯାଇଛନ୍ ଦ୍ରୌପଦୀର ନିକେ, ହଁ। ଆର୍ ଅର୍ଜୁନ ଇଆଡ଼େ ଯୁଗୁଆ ଅଛେ। ହଁ। ଅର୍ଜୁନକେ କହେଲା, ଯୁଧିଷ୍ଠିର ଦେବକେ ଇଛେନ ଯଦି ଡାକି ନାଇଁ ଆନଲୁ 5 ମିନିଟ ଭିତରେ, ହଁ। ତ ତୋର ପାଣ୍ଡବ ବଂଶ ବିନାଶ ହେଇଯିବା, ଆଜି ଅଭିଶାପ ଦଉଛେଁ ବଏଲା। ହଁ। ତ ଅର୍ଜୁନ ଭାବଲେ, ମୁଇଁ ପଛେ 12 ବର୍ଷ ବନବାସ ଯାଏସି, ହଁ। ଆର୍ ମୋର୍ ପାଣ୍ଡବ ମାନେ ବଞ୍ଚିଥାଉନ୍ ବଏଲେ, ହଁ। ଆର୍ ପଶି ଗଲେ ଭିତର। ହଁ। ଯେତେବେଲେ ପଶି ଗଲେ, ହଁ। ବାବୁରେ, ହଁ। ସେଇ ସମୟରେ ଯୁଧିଷ୍ଠିର ଦେବ କହିଲେ, ହଁ। ଯେ ତୁଇ 12 ବର୍ଷ ବନବାସ ଯିବୁ, ହଁ। ଯେହେତୁ ଭାଇମାନଙ୍କର ସତ୍ୟ କରାଇଛୁ। ହଁ। ଏଇଟା ତ କଥା। ହଁ। ତାପରେ ଆଉ ଗୋଟେ କଥା ରେ ବାବୁ। ହଁ। ଭୀମ ଦିନେ, ହଁ। ଦ୍ରୌପଦୀ ସହିତ ସଙ୍ଗମ କରୁଛି। ହଏ। ଭୀମ, ବାବୁରେ, ହଁ। ଆଗୋ ରାତି ଅର୍ଦ୍ଧରେ ପ୍ରୀତି ଶେଷରେ, ଆରେ ବହୁ ମନ କଲା ଗୋ ଶ୍ୱଶୁର ଠାରେ। ମାଇଲା, ଇସ୍। ବାବୁରେ, ରାତି ଅର୍ଦ୍ଧରେ, ହଁ। କିଏ ରମଣ କରୁଛେ? କିଏ? ଭୀମସେନ ରମଣ କରୁଛେ ଦ୍ରୌପଦୀକେ। ହଁ। ପ୍ରୀତି ଶେଷରେ ବହୁ ମନ କଲା ମୋର ଶ୍ୱଶୁର ଠାରେ। ମାଇଲା ରେ। ଆହା, ବାବୁରେ, ଦ୍ରୌପଦୀର ଶ୍ୱଶୁର କିଏ ଜାଣିଛୁ? କିଏ? ଭୀମଙ୍କର ପିତା ହଉଛେ ପବନ ଦେବତା। ପବନ ଦେବତା। ଦ୍ରୌପଦୀର ଶ୍ୱଶୁର ହଉଛେ, ହଁ। ପବନ ଦେବତା। ପବନ ଦେବତା। ଯେତେବେଳେ ରାତି ଅର୍ଦ୍ଧରେ ଭୀମର ସହିତ ଗାଢ଼ତ୍ୱ ପ୍ରୀତି କଲା, ହଁ। ଝାଲ ବୋହିଲା, ଅସଂଖ୍ୟ ଝାଲ ଦେଲା। ହଁ। ଯେତେବେଳେ ଝାଲ ଦେଲା, ହଁ। କାଣା କରସି, କାଣା କରସି ବୋଇଲେ ଆର୍ ପବନ ଦେବତାକେ ଦ୍ରୌପଦୀ ସ୍ମରଣା କଲେ, ପ୍ରଭୁ, ହଁ। ମତେ କେତନା କେତେ ଝାଲ ଦେଲାନ, ତମେ ଆସ। ହଁ। ବୋଇଲେ ପବନ ଦେବତା ହଉଛେ, ମାନେ ତାକର ଶ୍ୱଶୁର। ତାର ଶ୍ୱଶୁର। ହଁ। ଭୀମର ବାପା ହଉଛେ ପବନ। ବସ୍। ରାତି ଅର୍ଦ୍ଧରେ ପ୍ରୀତି ଶେଷରେ, ହଁ। ଭୀମର ସହିତ ପ୍ରୀତି ସରିଗଲା ପରେ ଝାଲ ଦେଲା। ହଏ। ଝାଲ ଦେଲା ଏନ୍ତା ପବନ ଦେବତାକୁ ସ୍ମରଣା କଲା। ତେଣୁକରି ସେଟା କଥାରେ ଅଛେ, ହଁ। ରାତି ଅର୍ଦ୍ଧରେ ପ୍ରୀତି ଶେଷରେ ବହୁ ମନ କଲା ଶ୍ୱଶୁର ଠାରେ। ଶ୍ୱଶୁର ଠାରେ। ତ ଦ୍ରୌପଦୀ ମନ କରିଥିଲେ ସେତେବେଳେ ପବନ ଦେବତାଙ୍କୁ। ହଏ, ହଏ। ତେଣୁକରି ଏଇଟା ହେଲା ଆଜ୍ଞା ତାର ଅର୍ଥ। ରାଇଟ ତ? ଧନ୍ୟବାଦ ଆଜ୍ଞା। ଦୂତୀ ଗା। ତମରଟା ହେଲା ଗୋ।